जो थे कि घर मान इज्जत सब नीलम मत तो मान सम्मान देखाउनी मत को ना मान सम्मान देखाइले तब घर का मान सम्मान चली गले मोर एंती कोनटा भासी गले तुम सेमती कोनी अरे तुम मो हाथ रे तुम मथारे सिंदूर आ हाथ रे शंखा पिंधि साला पर तमे होच ए घर रो बहू अरे घर को साला पर ए घर रो सम्मान रक्षा कर तुम दायित्व नुआ से कर्तव्य विषय मते जणैबा दरकार नहीं जदि एत मान सम्मान को भय थिला भौणी प्रेम करिबा आगरो अनुमति देबा उचित थिला मो से कथा कहनी तमने तम देव मत अविश्वास करूछ किछु अखिरे देखि साला पर भी अविश्वास करूछ देखो सेमति करिबा को जमा चेष्टा भी करिबोनी और ता नले से टोकीर अते साहस से मोह भाई को प्रेम करिवो हां जदी कहू कि सती करो जदी भौणी प्रेम देखे चुप रुह ताले मोह तू करे पाउ केही हेबेनी जेमे देले भी आज ए कथा समाधान हवा नियति दरकार सब काम सारी देवी खाली काम करदेले हबनी एणिकी दुनियार भल मंद विषय जानिबा को चेष्टा कर आ जदि बुझे न पारछ निज दिवार को बजाली बुझ रंग कौन है नाई भाउज मो से कथा कहि परिबिनी जदि पाउछ तमर से गेले ननद गुटा की पचारि पारो ठीक बुझि पारिबो ओहो कतला खोली के मते न कहले मु जानिबी केमिति अरे कौन है सेही कथा तो कहछि निज गेले ननद गुटा की पचारो ठीक बुझि पारिबो कौन है किछि न कहले मु जानिबी केमिति कौन है तम ननद टका मालिक सहित पाप संपर्क रखुची तमे मिछ कहउछ तमे मो मालिक केबे एमिति काम करि परिबनी केबे से करि परिबनी आसंतु दादा सुदे को तुम कहइबे आसंतु दादा जी एतले पाटे तो काम कहि जाउछ कौन करी छै तम जे बामन है मुक्त हार पिंदिबा को चेष्टा करूची ओना बना घास है देवता के पूजा लागिबा को से मन न बोलाउची जहाँ कहला कथा सीधा सीधा कह बापा सीधा कथा है तमर गेले झियो विक्रम बाबू प्रेम संपर्क रखी अरे जोटा सदस्य कहिले ताको दोष रहिला कोठी कौनटा सत्य मानिया घर मानी जे तळ पकेबा सत्य ना विक्रम मानसिक सहित पाप संपर्क रखिबा सहित सत्य हो जाईनी तुम कथा ऊपर काहे
ଦେଖାଇ ଦିଅ ଦାଦା ତାକୁ ଫଟୋଟାକୁ ଦେଖାଇ ଦିଅ ଏସବୁ ମିଛ କଣ କହିଲ? ଏସବୁ ମିଛ। ଆମେ ଯାହା କହୁଛୁ ମିଛ। ଏ ପ୍ରମାଣ ବି ମିଛ। ଚନ୍ଦ୍ରରେ କଳଙ୍କ ଲାଗିପାରେ ହେଲେ ମୋ ମାନେ ଦେହରେ ନୁହେଁ। ଆଚ୍ଛା, ଖାଲି ସେତିକି ନୁହଁ। ଏ ଟୋକିର ଅନେକ ଟୋକାଙ୍କ ସହିତ ପାପ ସମ୍ପର୍କ ଅଛି। ଏମାନେ କହିବେ ଏକଥା ମିଛ ବୋଲି ଆଉ ଏମାନେ ଯାହା କହୁଛନ୍ତି ସବୁ ମିଛ କହୁଛନ୍ତି ତାଙ୍କ ମିଛ ବଦନାମ କରୁଛନ୍ତି ଆଉ କହିବେ ମାନେ ଆରେ କହ ମାନେ ତୋ ଭାଉଜ ଯାହା ପଚାରୁଛନ୍ତି ଏ କଥା କଣ ସତ? ମାନେ କହ, ଚୁପ୍ ରହିଲୁ କାହିଁକି? କହିଦେ ସତ କଥାଟା। ବିକ୍ରମ ସହିତ ମୋର ପାପ ସମ୍ପର୍କ ଅଛି ସତ ମୁଁ ତାକୁ ଭଲ ପାଏ ସତ ମୁଁ ତା ସହିତ ଅନେକ ରାତି କାଟିଛି ଏ କଥାଟା ବି ସତ ଶ୍ୱଶୁର ମହାଶୟ, ଆପଣ ଶୁଣି ସାରିଲେ। ଏଣିକି ଯାହା ବିଚାର କରିବା କଥା କରନ୍ତୁ, କିନ୍ତୁ ମୋର ସିଧା କଥା। ତୋର ଯେମିତି ମୋ ଭାଇ ସହିତ ଆଉ ସମ୍ପର୍କ ନାହିଁ। ଆଉ ତା ନହେଲେ ମୋ ନାଁଟା ମନେ ଥାଏ ଯେମିତି। ମୋ ନାଁ ଯଶ। ମୋ କଥାରେ ବିଶ୍ୱାସ, ମୋ ହସରେ ବିଶ୍ୱାସ, ଆଉ ମୋ ନିଶ୍ୱାସରେ ବି ବିଶ୍ୱାସ। ଭିତରକୁ ଆସ। ଆଉ ମୋ କଥା ବି ଶୁଣି ରଖ ବାପା। ଏଭଳି ଭଉଣୀ ଘରେ ରହିଲେ ମୁଁ ବି ରହିବିନି। ଆଜିଠୁ ସିଏ ମୋ ପାଇଁ ମରିଗଲା। ଆରେ ଏମାନେ ତମର କଣ ଆମ ଉପରେ ବିଶ୍ୱାସ ହେଲାନି ଆମେ କଣ ତମ ପାଇଁ ଗୋଟେ ଯୋଗ୍ୟ ପାତ୍ର ବୁଝି ପାରିନଥାନ୍ତୁ କାହିଁକି କାହିଁକି ଆଜି ବାପା ଭାଇ ମୁଣ୍ଡ ତଳକୁ କରିଦେଲ କାହିଁକି ମାନେ ପରିସ୍ଥିତି
ବିଶ୍ୱାସ ଥାଏ ଆଉ ସେଇ ବିଶ୍ୱାସଟାକୁ ତୁ ଆଜି ଭାଙ୍ଗି ଦେଇଛୁ। ମୁଁ ତୋତେ ହାତ ଧରୁଛି, ମୋ ବାପାକୁ ତୁ ଯେମିତି ହେଲେ ବଞ୍ଚେଇ ଦେ। ଏ ଭାଉଜ, ଭାଉଜ, ତମେ କିଛି କହୁନ କାହିଁକି? ଜନନୀ ଜନ୍ମଭୂମିସ୍ଥ ସରକାର ଦାବି କରି ଆସି ମା ହଉଛି ଆକାଶ ଠାରୁ ବଡ଼, ସାଗର ଠାରୁ ଗଭୀର ତା ମମତା, ଶ୍ରୀମତୀର ନେତ ଠାରୁ ବଡ଼ ତା ମମତାର ପଣସ କାନି। ଏ ଭାଉଜ, ତମେ କ'ଣ ସେ ପଣସ କାନିରେ ମତେ ଲୁଚେଇ ରଖିପାରିବନି? କେମିତି ମୁଁ ଲୁଚେଇ ରଖିବି? ତମେ କ'ଣ ଜାଣିନ? ପିତା ଧର୍ମ, ପିତା ସ୍ୱର୍ଗ, ପିତା ପରମ ପୃଥିବୀର ପ୍ରତିମା ବନେ ବିରନ୍ତେ ସର୍ବଦେବତା। ମୁଁ ତମ ମାରେ, ସିଏ ପରମ ବାପା। କେମିତି ତାଙ୍କ କଥାକୁ ମୁଁ ଅବମାନନା କରିଛି? ବରଂ ତମକୁ କହୁଛି, ତମକୁ ତମ ମୋ ବଡ଼ ତରର ତମେ ଘର ଛାଡ଼ି ଚାଲିଯାଅ, ଚାଲିଯାଅ, ସମସ୍ତେ ସମସ୍ତଙ୍କ ନିଷ୍ପତ୍ତି ଶୁଣାଇ ଦେଇକି ଚାଲିଗଲେ। ମୋର ତୋ ଉପରେ ବହୁତ ବିଶ୍ୱାସ ଅଛି ଲୋ ଭାଇ। କହ, ମୁଁ କ'ଣ ସତରେ ଏ ଘର ଛାଡ଼ି ଚାଲିଯିବି? ହେ ଭାଇ, ମୁଁ ପରା ତ ଗେଲି ଭଉଣୀ। ସିଏ କାନ୍ଦିଲେ ତୋ ଆଖିରୁ ଲୁହ ରକ୍ତ ଝରିଯାଏ, ହେଲେ ମୁଁ ଆଜି ଏତେ କାନ୍ଦୁଛି, ତୋ ଆଖିରୁ କ'ଣ ଟିକେ ବି ଲୁହ ବହୁନି? ତୁ ଏ କଥାକୁ କେମିତି ସହୁଛୁ ଭାଇ? ଛାତିକି ପଥର କରିଦେଇଛି, ଦେହକୁ ଲୁହା କରିଦେଇଛି, ମନକୁ ବୁଝେଇ ଦେଇଛି, ଆଉ ଆଖି ଦିଟାକୁ ବନ୍ଦ କରିଦେଇଛି, ଆଉ କାନ ଦିଟା ବନ୍ଦିର କରିଦେଇଛି। କିଛି ଦେଖିବିନି, କିଛି କହିବିନି, କିଛି ଶୁଣିବିନି।